သာလီစွာပါ။ ကျွန်တော်ရို့ Arakan Princess Media ၏ မေလ 30 ရက်နီꩻ ညစဉ်ဘက် သတင်းစဉ်က ပြန်လည်ကြိုဆိုပါရေ။ အေနီꩻ ညစဉ်ဘက် သတင်းစဉ်ကိုလည်း ကျွန်တော် ထွန်းစံအောင်နဲ့အတူ အကျွမ်း မင်းခိုင်ဌေးက တာဝန်ယူတင်ဆက်ပီးလောက်စွာပါ။ ဟုတ်ပါရေ မမင်းခိုင်ဌေး။ ဒေနီꩻ ညစဉ်ဘက်မှာ နားထောင်ကြရဖို့ ပြေတွင်း သတင်းကတော့ခါ မုန်တိုင်းရှည်အရှိန်ကြောင့် ရခိုင်မှာ နောက်ထပ် 2 ရက်အထိ မိုးကြီးဖို့ ဟိနေပါရေ။ ကျောက်ဖြူတိုက်ပွဲတွင် စစ်ကောင်စီတပ်က ဗိုလ်မှူးချုပ်တစ်ယောက်နဲ့ ဗိုလ်ကြီးတစ်ယောက်ကို အာရက္ခတပ်တော် စနိုက်ပါတပ်ဖွဲ့က ပစ်ခတ်ရှင်းလင်းနေခပါရေ။ မိုးဆက်တိုက်ရွာသွန်းမှုကြောင့် မောင်တောမြို့နယ် မြောက်ဘက်က မွတ်စလင်ရွာတချို့ ရေမြုပ်နေရေ သတင်းနီပါ။ မမင်းခိုင်ဌေးဘက်ကို ရောက်ဟိနေရေ ပြေဘက် သတင်းတိကိုလည်း တစ်ခေါက်လောက် ပြောပြပီးပါဗျာ။ ဟုတ်ပါယွင် ကိုထွန်းစံအောင်။ အကျွမ်းဘက်ကို ရောက်ဟိနေရေ ပြေဘက် သတင်းတိကတော့ခါ ဖားကန့်မြို့နယ် လွန်းခေါင်းရွာက ဒေသခံ ငါးယောက်ကို စစ်ကောင်စီ သတ်ဖြတ်လိုက်ပါတယ်။ ထိုင်းမြန်မာနယ်စပ်ဟိ စစ်ကောင်စီ ဘုရင့်နောင်ကုန်းကို KNLA တိုက်ခိုက်သိမ်းပိုက်လိုက်ပါတယ်။ ထိုင်ဝမ်ကို လက်နက်ရောင်းချမှု တိုးမြှင့်လာဖို့ အမေရိကန်အစိုးရ စီစဉ်ဆိုရေ သတင်းတိအပါအဝင် နောက်ဆုံးရ အားကစားသတင်းတိကိုလည်း ပြောပြပီးလောက်စွာပါ။ အရင်ဆုံးအနေနဲ့ ကိုထွန်းစံအောင်ဘက်ကို ရောက်ဟိနေရေ ပြေတွင်း သတင်းတိကိုလည်း တစ်ခေါက်လောက် ပြောပြပီးပါဗျာ။ ဟုတ်ပါရေ မမင်းခိုင်ဌေး။ အရင်ဆုံးတစ်ပုဒ်အနေနဲ့ မုန်တိုင်းရှည်အရှိန်ကြောင့် ရခိုင်မှာ နောက်ထပ် 2 ရက်အထိ မိုးကြီးဖို့ ဟိနေရေ သတင်းပါ။ လက်ဟိ ဘင်္ဂလားဒေ့ရှ်နိုင်ငံ ဒါကာမြို့၏ အနောက်မြောက်ဘက်က ကုန်းတွင်းပိုင်းသို့ ဖြတ်ကျော်နေရေ မုန်တိုင်းရှည်ကြောင့် လာဖို့ 24 နာရီတွင် လေဖိအားနည်းရပ်ဝန်းဖြစ် အာရုံလာဖို့ ဖြစ်ကလေ ရခိုင်အပါအဝင် မြန်မာပြည် နေရာအများအပြားမှာ နောက်ထပ် 2 ရက်တွင် နေရာကွက်ပြီးကေ မိုးကြီးဖို့ ဖြစ်တယ်လို့ အေနီꩻ မေလ 30 ရက်နီꩻမှာ မိုးလေဝသနဲ့ ဇလဗေဒညွှန်ကြားမှုဦးစီးဌာနက ထုတ်ပြန်ပါရေ။ ဘင်္ဂလားဒေ့ရှ်နိုင်ငံ ဒါကာမြို့၏ ကုန်းတွင်းပိုင်းဒေသတိကို ဖြတ်ကျော်ခရေ အားကောင်းရေ မုန်တိုင်းရှည်ကြောင့် မုန်တိုင်းရှည်ဖြစ်သော အာရုံခပနာ ကုန်းတွင်းပိုင်းဒေသတိကို ဆက်လက်ဖြတ်ကျော်လို့ ဟိစေမှာ လာဖို့ 24 နာရီတွင် လေဖိအားနည်းရပ်ဝန်းဖြစ်သော အာရုံလာဖို့ ဖြစ်တယ်လို့ မိုးဇလက ဆိုပါရေ။ ယင်းပြောင်း ယင်းမုန်တိုင်းရှည်အရှိန်ကြောင့် နောက်ထပ် 2 ရက်တွင် ရခိုင်အပါအဝင် မြန်မာပြည် နေရာအများအပြားမှာ နေရာစိပ်စိပ်ကနေ နေရာအနှံ့အပြား မိုးထစ်ချုန်းရွာပြီးကေ နေရာကွက်ပနာ မိုးကြီးဖို့ ဖြစ်တယ်လို့ ဆိုပါရေ။ ယင်းအတူ မြစ်ဝကျွန်းပေါ် ရခိုင်ကမ်းရိုးတန်းတစ်လျှောက်နဲ့ ကမ်းလွန်ပင်လယ်ပြင်ရို့မှာ မကြာမကြာ မိုးသက်လေပြင်းတိ ကျရောက်ပြီးကေ လှိုင်းကကောကြီးဖို့ ဖြစ်ပနာ လှိုင်းအမြင့်မှာ 14 ပေကနေ 16 ပေတိ ဟိနေပြီးကေ ရေပြင်မြေပြင်လေစွာလည်း တစ်နာရီကို မိုင် 40 တိ တိုက်ခတ်နေရေလို့ ဖော်ပြထားပါရေ။ ယင်းပြောင်း ရခိုင်အပါအဝင် မြန်မာပြည် နေရာအနှံ့အပြားမှာ မိုးတိမ်တိုက်တိ ဖြစ်ပေါ်လို့ ဟိပြီးကေ ယင်းမိုးတိမ်တိုက်တိ ရွေ့လျားနေရာတစ်လျှောက်မှာ မိုးရွာသွန်းစွာနဲ့အတူ လေပြင်းတိုက်ခတ်စွာ၊ မိုးထစ်ချုန်းရွာစွာ၊ မိုးကြိုးပစ်စွာ၊ လျှပ်စီးလက်စွာနဲ့ မိုးသီးကြွေစွာ စရေ မိုးလေဝသ ဖြစ်စဉ်တိ ဖြစ်ပေါ်နိုင်ကြောင်းလည်း မိုးဇလက သတိပီးထားပါရေ။ ကျောက်ဖြူတိုက်ပွဲတွင် စစ်ကောင်စီတပ်က ဗိုလ်မှူးချုပ်တစ်ယောက်နဲ့ ဗိုလ်ကြီးတစ်ယောက်ကို အာရက္ခတပ်တော် စနိုက်ပါတပ်ဖွဲ့ဝင်ရို့က ပစ်ခတ်ရှင်းလင်းခရေ သတင်းပါ။ အကြမ်းဖက်ဖက်စစ် စစ်ကောင်စီတပ်က ဆက်တိုက်ထိုးစစ်ဆင် တိုက်ခိုက်လို့ ဟိနေရေ ကျောက်ဖြူမြို့နယ်က တိုက်ပွဲတိအတွင်းမှာ မေလ 26 ရက်နီꩻက စစ်ကောင်စီတပ်က ဗိုလ်မှူးချုပ်တစ်ယောက်နဲ့ ဗိုလ်ကြီးတစ်ယောက်ကို အာရက္ခတပ်တော်၏ စနိုက်ပါတပ်ဖွဲ့ဝင်တိက ပစ်ခတ်ရှင်းလင်းနေခရေလို့ သိရပါရေ။ အာရက္ခတပ်တော် စနိုက်ပါတပ်ဖွဲ့ဝင်တိ ပစ်ခတ်ရှင်းလင်းမှုကြောင့် သေဆုံးခရေသူတိကတော့ခါ စစ်ကောင်စီ တပ်မ 11 ခရီမန် တပ်မဌာနချုပ် နည်းဗျူဟာမှူး ဗိုလ်မှူးချုပ် ကျော်မျိုးအောင် 45 နှစ်နဲ့ ဒေသခံတပ်ရင်း 543 က ဗိုလ်ကြီးတစ်ယောက်ရို့ ဖြစ်ခပါရေ။ ယင်း ဗိုလ်မှူးချုပ် ကျော်မျိုးအောင်နဲ့ ဗိုလ်ကြီးတစ်ယောက်ရို့စွာ မေလ 26 ရက်နီꩻက အာရက္ခတပ်တော် စနိုက်ပါတပ်ဖွဲ့ဝင်တိ ပစ်ခတ်မှုကြောင့် သေဆုံးခပြီးနောက် စစ်ကောင်စီစွာ သူရို့ရုပ်အလောင်းကို မေလ 29 ရက်နီꩻမှာ ရန်ကုန်သို့ အထူးလေယာဉ်နဲ့ ယူဆောင်ခရေလို့ ဒေသတွင်းသတင်းတိမှာ ဖော်ပြထားပါရေ။ ယင်းပြောင်း အသုဘ ရူနဲ ရဲလေဆင်းသက် တရားတော်နာ ဖိတ်ကြောလာထဲမှာလည်း ဗိုလ်မှူးချုပ် ကျော်မျိုးအောင်စွာ 1387 ခုနှစ် နွေလဆန်း 1 ရက်နီꩻမှာ တိုင်းပြည်တာဝန်ကို ထမ်းဆောင်ရင်း ဘဝတစ်ပါးသို့ ကွယ်လွန်အနိစ္စရောက်ခရေလို့ ဖော်ပြထားပါရေ။ လက်ဟိ ကျောက်ဖြူမှာ စစ်ကောင်စီနဲ့ အာရက္ခတပ်တော်ရို့ကြား တိုက်ပွဲတိ ဆက်တိုက်ဖြစ်ပွားလို့ ဟိပြီးကေ ယင်းတိုက်ပွဲတိတွင် စစ်ကောင်စီဘက်က အကျအဆုံးများလို့ ဟိကြောင်းလည်း ဒေသတွင်း သတင်းရင်းမြစ်တိ ပြောဆိုချရာ သိရပါရေ။ ဆက်လက်ပြီးကေ မိုးဆက်တိုက်ရွာသွန်းမှုကြောင့် မောင်တောမြို့နယ် မြောက်ဘက်က မွတ်စလင်ရပ်ရွာတချို့ ရေမြုပ်လို့ ဟိနေရေ သတင်းပါ။ အေရက်ပိုင်းတွင် မိုးအဆက်မပြတ်ရွာသွန်းမှုကြောင့် မောင်တောမြို့နယ် မြောက်ပိုင်း နတ်မဏိကမ်းခြေဝန်းကျင်က မွတ်စလင်ရပ်ရွာတချို့မှာ ရေမြုပ်နေရေလို့ ဒေသခံတိက ပြောပါရေ။ ရေမြုပ်နေရေ ရွာတိကတော့ခါ မောင်တောမြို့နယ် မြောက်ဘက်က ပြင်ဖြူ၊ ပေါက်စား၊ သာစည်၊ လှဖိုးခေါင်၊ မင်္ဂလာဂရိအောက်ရွာနဲ့ မင်္ဂလာဂရိအထက်ရွာရို့ ဖြစ်ခပါရေ။ အေ 1 ရက် 2 ရက်အတွင်းမှာ မိုးက ဆက်တိုက်ရွာရေခါ ရွာထဲထိ ရေ 2 ပေကျော်လောက် တက်ခပါရေ။ မြေနိမ့်ဘက်က အိမ်တချို့ကတော့ခါ ဒုက္ခရောက်စွာတိ ဟိပါရေလို့ မင်္ဂလာဂရိရွာက ဦးနူမာမက်က ပြောပါရေ။ ရွာတွင်းထဲ ရေတိ ရောက်လာပြီးကေ စိုးရိမ်ရေမှတ် မရောက်အောင် ရွှေ့ပြောင်းသင့်ရေ ပစ္စည်းရိက္ခာတိကို ရွှေ့ပြောင်းထားခတယ်လို့လည်း သူက ဆိုပါရေ။ မိုးဦးကျရာသီအတွင်းမှာ မိုးဆက်တိုက်ရွာသွန်းစွာတိကြောင့် နတ်မဏိဝန်းကျင်နားက ဒေသခံ ရခိုင်မွတ်စလင်ရပ်ရွာတိစွာ နှစ်စဉ် ရေကြီးရေမြုပ်စွာတိကို ကြုံတွေ့နေကြရတယ်လို့လည်း သိရပါရေ။ လက်ဟိန္ဒ် ဘင်္ဂလားဒေ့ရှ် နံၣ် ဒါကာမြို့၏ အနောက်မြောက်ဘက် ကုန်းတွင်းပိုင်းသို့ ဖြတ်ကျော်နီရေ မုန်တိုင်းရှေ့ ဒေ depression စွာ လာဖို့ 24 နာရီတွင်း လေဖိအားနည်းရပ်ဝန်းဖြင့် အာရုံလာဖို့ ဖြစ်ကလဲ ရခိုင်အပါအဝင် မြန်မာပြည် နီရာအများအပြားမှာ နောက်ထပ် 2 ရက်တွင်း နီရာကွက်ပြီးကေ မိုးကြီးဖို့ ဖြစ်တယ်လို့ အေနေ့ မေလ 30 ရက်နေ့မှာ မိုးလေဝသနှင့် ဇလဗေဒညွှန်ကြားမှုဦးစီးဌာနက ထုတ်ပြန်ထားပါသည်။ ဟုတ်ပါယွင် ကိုထန်းစံ။ ယင်းဆုံးတစ်ပုဒ်အနေနဲ့ ဖားကန့်မြို့နယ် လွန်းခေါရွာက ဒေသခံ ငါးယောက်ကို စစ်ကောင်စီ သတ်ပစ်လိုက်ပါတယ်။ ကချင်ပြည် ဖားကန့်မြို့နယ် လွန်းခေါရွာက ဒေသခံ အရပ်သားပြည်သူ ငါးယောက်ကို အကြမ်းဖက်စစ်ကောင်စီတပ်က သတ်ဖြတ်ခဲ့ကြောင်း ဒေသခံတွေက ပြောဆိုထားပါတယ်။ အကြမ်းဖက်စစ်ကောင်စီတပ်စွာ မေ 27 ရက်နေ့ ညစာပိုင်းက ဖားကန့်မြို့နယ် လွန်းခေါရွာနားသို့ စစ်ကြောင်းထိုးဝင်ရောက်လာပြီး မေ 28 ရက်နေ့နဲ့ မေ 29 ရက်နေ့တို့မှာ လမ်းလာလမ်းလာ ဒေသခံပြည်သူတို့ကို သေနတ်တွေနဲ့ လိုက်ပစ်ခတ်စေကြောင်း ဒေသခံ အရပ်သားပြည်သူ ငါးယောက် သေဆုံးခဲ့ပြီး နောက်ထပ်လည်း အရပ်သားပြည်သူ ခုနစ်ယောက်ကို လူသားဒိုင်းကာအဖြစ် ဖမ်းဆီးလိုက်ကြောင်း ဆိုပါတယ်။ အဆိုပါ သေဆုံးလာတဲ့ လူတွေ ရုပ်အလောင်းကိုတော့ စစ်ကောင်စီစစ်ကြောင်း ထွက်လာပြီးခါမှ လူမှုကယ်ဆယ်ရေးအသင်းက သင်္ဂြိုဟ်ပြီးခဲ့ကြောင်း သိရပါတယ်။ ယင်းအပြင် ကချင်ပြည် ဗန်းမော်နဲ့ ဖားကန့်မြို့နယ် အနီးတစ်ဝိုက်မှာ စစ်ကောင်စီတပ်နဲ့ KIA ပူးပေါင်းတပ်တို့က တိုက်ပွဲတွေ ပြင်းထန်စွာ ဖြစ်ပွားလို့ ဟိနေပြီး အကြမ်းဖက်စစ်ကောင်စီတပ်ဖက်က ဖားကန့်မြို့နယ်အတွင်းဟိ ရပ်ရွာအတွင်းသို့ ဝင်ရောက်ပနာ လမ်းလာလမ်းလာ ပြည်သူတွေကို သေနတ်တွေနဲ့ ပစ်ခတ်စွာနဲ့ လူသားဒိုင်းကာအဖြစ် ဖမ်းဆီးမှုတွေ ပြုလုပ်လို့ ဟိနေကြောင်းလည်း သိရှိရပါတယ်။ ဆက်လက်ပြီးကေ ထိုင်းမြန်မာနယ်စပ်ဟိ စစ်ကောင်စီ၏ ဘုရင့်နောင်ကုန်းကို KNLA တိုက်ခိုက်သိမ်းပိုက်လိုက်ပါတယ်။ ကရင်ပြည် ထိုင်းမြန်မာနယ်စပ် မြဝတီမြို့နယ်ဟိ အမြောက်ဆုံး တောင်ကုန်းထက်မှာ တည်ရှိရေ စစ်ကောင်စီ၏ ဘုရင့်နောင် တပ်စခန်းကုန်းကို KNLA နဲ့ ပူးပေါင်းတပ်တို့က ဒီနေ့ မေ 30 နေ့မှာ အပြီးသတ် တိုက်ခိုက်သိမ်းပိုက်လိုက်ကြောင်း ဒေသတွင်းသတင်းတွေမှာ ဖော်ပြထားပါတယ်။ ကရင်အမျိုးသားလွတ်မြောက်ရေးတပ်မတော် KNLA၊ KNDO နဲ့ ပူးပေါင်းတပ်တို့က ဝေါ်လေဗျူဟာစခန်းနားဟိ အမြောက်ဆုံး တောင်ကုန်းမှာ တည်ရှိရေ အကြမ်းဖက်စစ်ကောင်စီတပ်၏ ဘုရင့်နောင်ကုန်း စစ်စခန်းကို ဒီနေ့ မေ 30 မိုးထ 4 နာရီအချိန်လောက်မှာ နာရီပိုင်းအတွင်း တိုက်ခိုက်သိမ်းပိုက်လိုက်စွာ ဖြစ်ကြောင်း ဆိုပါတယ်။ ယင်းစခန်းသိမ်းတိုက်ပွဲတွင် စစ်ကောင်စီတပ်ဖွဲ့ဝင်တို့မှာ ထိုင်းနိုင်ငံဖက်ခြမ်းကို ထွက်ပြေးလာကြောင်းလည်း သိရပါတယ်။ အဆိုပါ ဘုရင့်နောင်တပ်စခန်းကို KNLA က ဆယ်စုနှစ်ချီလို့ ထိုးစစ်ဆင်ခကေလည်း တစ်ကြိမ်လည်း မသိမ်းနိုင်ခရေအတွက် ဒီခုတစ်ခါမှာတော့ခါ ၎င်းတပ်စခန်းကို နာရီပိုင်းအတွင်း အပြီးသတ် သိမ်းပိုက်နိုင်ခစွာလည်း ဖြစ်ပါတယ်။ အလားတူ မေ 28 ရက်နေ့ကလည်း ထိုင်းမြန်မာနယ်စပ်အနားဟိ ကနဲလေးစခန်းကို KNLA နဲ့ ပူးပေါင်းတပ်တို့က အပြီးသတ်သိမ်းပိုက်နိုင်ခပြီး လက်နက်ခဲယမ်းနဲ့ စစ်သုံ့ပန်းတွေကို ဖမ်းဆီးရရှိခကြောင်း ကရင်အမျိုးသားအစည်းအရုံး KNU က ထုတ်ပြန်ထားပါတယ်။ နောက်ဆုံးတစ်ပုဒ်အနေနဲ့ ထိုင်ဝမ်ကို လက်နက်ရောင်းချမှု တိုးမြှင့်လာဖို့ အမေရိကန်အစိုးရ စီစဉ်နေပါတယ်။ တရုတ်နိုင်ငံ၏ စစ်ရေးဖိအားတွေနဲ့ ရင်ဆိုင်နေရတဲ့ ထိုင်ဝမ်ကို လက်နက်ရောင်းချမှု တိုးမြှင့်လာဖို့ အမေရိကန်အစိုးရ စီစဉ်နေကြောင်း ဒီနေ့ မေ 30 နေ့မှာ နိုင်ငံတကာသတင်းဌာနတစ်ခုဖြစ်တဲ့ ရိုက်တာသတင်းဌာနမှာ ဖော်ပြထားပါတယ်။ ဒေါ်နယ်ထရမ့်၏ ပထမသမ္မတသက်တမ်း 4 နှစ်တာကာလအတွင်းက ထိုင်ဝမ်အတွက် ဒေါ်လာ 18.3 ဘီလီယံတန်ဖိုးဟိ လက်နက်တွေ ရောင်းချခရေ ပမာဏထက် ဒီခုသမ္မတသက်တမ်းမှာ ပိုလို့ ရောင်းချလာဖို့လို့ ဆိုပါတယ်။ ယင်းအပြင် ထိုင်ဝမ်ကာကွယ်ရေး အသုံးစရိတ် 3 ရာခိုင်နှုန်း တိုးဖို့အတွက် ကန့်ကွက်ခွင့်မပြုဖို့ ထိုင်ဝမ်အတိုက်အခံပါတီတွေကို အမေရိကန်အစိုးရက ပြောကြားထားပါတယ်။ အမေရိကန်နဲ့ ထိုင်ဝမ်တို့က တရားဝင်သံတမန်ဆက်ဆံရေး မရှိကေလည်း အမေရိကန်စွာ ထိုင်ဝမ်အတွက် အရေးပါတဲ့ လက်နက်ထောက်ပံ့ရောင်းချနေစွာလည်း ဖြစ်ပါတယ်။ တရုတ်ဖက်ကတော့ ထိုင်ဝမ်ကျွန်းစွာ တရုတ်က ပိုင်ဆိုင်ကြောင်း ပြောဆိုထားပြီး ပြည်မကြီးနဲ့ ပြန်လည်ပေါင်းစည်းရေးအတွက် လိုအပ်ကေ စစ်အင်အား အလုံးအရင်း အသုံးပြုလာဖို့ ဖြစ်ကြောင်း ထုတ်ဖော်ပြောဆိုထားပါတယ်။ ဟုတ်ပါတယ် မမီခဲတေ၊ ခုတစ်ခါမှာတော့ ကျွန်တော်တို့ အားကစားသတင်းတွေဖက်ကို အလှည့်ပေးခဲ့ပါမယ်။ ငယ်ဘဝကလေးသို့ ဒီမာရီယာ ပြောပြလာတဲ့ သတင်းပါ။ အာဂျင်တီးနား လက်ရွေးစင် အင်ဂျယ် ဒီမာရီယာစွာ ဘန်ဖီကာအသင်းကနေ သူ့၏ ငယ်ဘဝကလေး ရိုဆာရီယိုအသင်းကို ပြောင်းရွှေ့လာတယ်လို့ BBC အားကစားသတင်းမှာ မေလ 30 ရက်နေ့က ဖော်ပြပါတယ်။ ဒီမာရီယာ ရလာစွာနဲ့ ပတ်သက်လို့ ရိုဆာရီယိုအသင်းက ဒီမာရီယာ အိမ်ပြန်လာစွာကို ကြိုဆိုပါတယ်။ အသင်းသမိုင်းကို အတူတကွ ရေးသားဖို့ စာမျက်နှာတိ ဟိပါတယ်လို့ ကလေး၏ X ထဲမှာ ရေးသားဖော်ပြခပါတယ်။ အသက် 37 နှစ်အရွယ် မြတ်ဖြစ်တဲ့ ဒီမာရီယာစွာ သူ့၏ ကစားသမားဘဝကို လွန်ခဲ့တဲ့ 2005 ခုနှစ်က စတင်ခစွာ ဖြစ်ပါတယ်။ ဒီမာရီယာစွာ ဘန်ဖီကာ၊ ရီယယ်မက်ဒရစ်၊ မန်ချက်စတာယူနိုက်တက်၊ ပဲရစ်ဆန်ဂျာမန်နဲ့ ဂျူဗင်တက်အသင်းတို့မှာ ပွဲပေါင်း 700 ကျော် ကစားခပနာ ဆုဖလားပေါင်း 38 ခု ရရှိထားပါတယ်။ အာဂျင်တီးနား လက်ရွေးစင်အသင်းနဲ့ဆိုကေ 2022 ကမ္ဘာ့ဖလားနဲ့ ကိုပါအမေရိကာဖလား နှစ်ကြိမ် ဆွတ်ခူးရရှိထားတယ်လို့ သိရပါတယ်။ ဘတ်စ်ကစားသမား ဂျိုနာသန်ကို ဘိုင်ယန် ခေါ်ယူလိုက်ပါတယ်။ ဘိုင်ယန်မြူးနစ်အသင်းစွာ လေဗာကူဆန်အသင်းက ဘတ်စ်ကစားသမား ဂျိုနာသန် တာ့ချ်ကို 4 နှစ် စာချုပ်သက်တမ်းနဲ့ ခေါ်ယူလိုက်ကြောင်း ဘွန်ဒက်စ်လီဂါ ချန်ပီယံအသင်းက ကြာသပတေးနေ့မှာ အတည်ပြုထုတ်ပြန်ခပါတယ်။ ဂျာမနီ လက်ရွေးစင် ဗဟိုဘတ်စ်ကစားသမား ဂျိုနာသန်ကို အလွဲပြောင်းရေးဂိတ်၌ ခေါ်ယူလိုက်စွာ ဖြစ်ပနာ် 2029 ခုနှစ်အထိ တရားဝင်စာချုပ် ချုပ်ဆိုခစွာပါ။ အသက် 28 နှစ်အရွယ် ဂျိုနာသန်ဇော် လီဗာကူဆန်အတွက် ပွဲပေါင်း 402 ပွဲ ကစားပီခပနာ် 2023-24 ဘွန်ဒက်လီဂါ ဆုဖလားကို ဆယ်ခု ရဟိခပါရေ။ စီနီယာကစားသမားဘဝကို 2015 မှာ စတင်ခရေ ဂျိုနာသန်ဇော် ဂျာမနီ လရီဇန်အသင်းအတွက် နိုင်ငံတကာပွဲ 35 ပွဲ ပါဝင်ကစားထားကြောင်း သိဟိရပါရေ။ တပ်စွဲမှူးတီလက်ကို ခေါ်ယူဖို့ ချယ်ဆီ သဘောတူညီမှု ရခရေ သတင်းကိုလည်း ပြောပြပီချင်ပါရေ။ ပရီးမီးယားလိဂ်ကလမ်း ချယ်ဆီအသင်းစွာ အဲဗာတန်အသင်း၏ တပ်စွဲမှူး လီယန်တီလက်ကို ခေါ်ယူဖို့အတွက် အလုံးစုံသဘောတူညီမှု ရထားပီ ဖြစ်တယ်လို့ စကိုင်းစပို့က မေလ 29 ရက်နေ့မှာ ဖော်ပြပါရေ။ ချယ်ဆီအနေနဲ့ တီလက်အတွက် စာချုပ်ဖျက်သိမ်းကြေး ပေါင်သန်း 30 ပီးပနာ် ခေါ်ယူဖို့စွာ ဖြစ်ပီကေ ကာလရေ စာချုပ်တစ်ရပ်ကို ချုပ်ဆိုဖို့လို့ ဆိုပါရေ။ အဲဗာတန် တပ်စွဲမှူး တီလက်ကို မန်ချက်စတာယူနိုက်တက်နဲ့ နယူးကာဆယ်အသင်းတို့က ခေါ်ယူဖို့ ကြိုးပမ်းခရေလို့လည်း သိရပါရေ။ ချယ်ဆီအသင်းစွာ ဒေရာသီ ကွန်ဖရင့်လိဂ်ဖလားကို ဆယ်ခု ရထားပနာ် ပရီးမီးယားလိဂ်မှာလည်း အဆင့် 4 နေရာနဲ့ ချန်ပီယံလိဂ် ဝင်ခွင့်ရထားရ ဖြစ်ပီကေ လာဖို့ မတ်လမှာ ကျင်းပဖို့ ကလပ်ကမ္ဘာ့ဖလား ပြိုင်ပွဲကိုလည်း ကစားရဖို့ ဟိနေပါရေ။ အသက် 22 နှစ်အရွယ် တပ်စွဲမှူး တီလက်စွာ ပြီးခရေ ဘောလုံးရာသီက အဲဗာတန်အသင်းအတွက် ပရီးမီးယားလိဂ် 32 ပွဲမှာ 12 ဂိုးထိ သွင်းယူပီထားပါရေ။ ဟုတ်ပါရေ။ ဒေနေ့ညစာပါ သတင်းအစီအစဉ်ကိုတော့ခါ ကျွန်တော်မောင်နှမနှစ်ယောက်က ပြောပြပီခခဲ့စွာ ဖြစ်ပါရေ။ ကျွန်တော် RK ပရိသတ်မီဒီယာက ထုတ်လွှင့်တင်ဆက်ပီးနေရေ သတင်းအစီအစဉ်တွေကို နေ့စဉ်နေ့တိုင်း မိုးထ 8 နာရီနဲ့ ညစာ 8 နာရီကိုမှာ Facebook, website, YouTube, Telegram channel ကိုမှာလည်း ဝင်ရောက်ဖတ်ရှုနားထောင်နိုင်ပီကေ အဲ့ဒါရေ ဖုန်တီတာ RK ပရိသတ်မီဒီယာရဲ့ application ကို Google Play Store မှာ download လုပ်ပနာ် နားထောင်နိုင်ပါရေ။ အာရက္ခပြည်သူပြည်သားပေါင်း ဖီပီယာတိက ကောင်းဝေးကပ်ပီကေ စိတ်ချမ်းသာကြောင်း ကိုယ်ကျန်းမာကြောင်းနဲ့ ပြည့်စုံနေကြပါနော်။ သာယာလှပရေ အာရက္ခအဖနိုင်ငံဒုကရီကို အရောင်စုံ ပိုင်ဆိုင်နေကြပါစေကြောင်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပါရေ။ စောင့်မျှော်အားပေးနားထောင်ပီခခဲ့တဲ့အတွက်လည်း ကျေးဇူးများကြီးတင်ပါရေ။